ܐܝܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܕܣܕܪܐ ܪܒܝܥܝܐ. ܫܩܠܢ ܟܡܐ ܕܪܫܐ ܕܝܗ، ܕܪܫܐ ܐܚܪܢܐ ܡܩܪܝܬ ܠܗ ܠܘܟܘܢ ܡܠܬܐ، ܚܕܟܡܐ ܐܚܪܢܐ ܒܬ ܐܡܪܢ ܠܘܟܘܢ ܕܐܙܠܚ ܚܕ ܕܪܫܐ ܐܚܪܢܐ. ܐܕܝܐ ܝܠܗ ܕܪܫܐ ܪܒܝܥܝܐ. ܕܪܫܐ ܪܒܝܥܝܐ، ܕܪܫܐ ܕܐܪܒܥܐ. ܩܪܝܢܐ. ܟܡܠܚ ܠܗ ܬܘܪܨ ܡܡܠܠܐ ܕܝܢܝ. ܗܪ ܗܕܟܐ ܟܬܒܬ ܠܗ ܠܘܟܘܢ ܠܗ ܕܝܗ، ܙܝܕ ܚܕ ܒܬ ܐܡܪܢ ܠܘܟܘܢ ܚܕܟܡܐ. ܐܟܐ، ܘܠܡܪܐ ܡܠܬܐ ܡܘܕܝ ܝܠܗ؟ ܐܝܬ ܩܠܐ ܕܡܫܘܕܥ، ܝܠܗ ܩܠܐ ܕܡܝܕܥ ܥܠ ܣܘܥܪܢܐ، ܣܘܥܪܢܐ ܝܥܢܝ ܦܘܠܚܢܐ، ܥܡ ܚܕ ܡܢ ܙܒܢ̈ܐ، ܥܡ ܚܕ ܡܢ ܙܒܢ̈ܐ، ܕܐܟܝ ܕܐܡܪܢ ܙܒܢܐ ܕܥܒܪ ܘܕܥܬܝܕ ܩܡܝ، ܩܡ ܐܕܝܐ ܘܐܕܝܐ ܘܐܝܡܢ ܕܡܓܪܘܣ، ܝܥܢܝ مستقبل ܕܝܢܝ. ܐܝܬܠܢ ܚܕܟܡܐ ܛܘܦܣ̈ܐ، ܐܢܐ ܛܘܦܣ̈ܐ ܕܟܐ ܕܝܗ ܕܟܐ ܒܬ ܐܡܪܚ ܠܗ ܐܠܐ ܐܬܝ ܓܘ ܦܬܚܡܐ ܠܝܕܚ ܠܗ. ܚܪܝܐ ܕܫܩܠܚ ܠܗ ܐܣܪܐ ܙܝܢ ܒܬܪ ܕܝܗ ܒܬ ܐܙܚܢܝ ܦܬܚܡܐ ܦܝܢܝܟܘ. ܐܝܬܠܢ ܥܠ، ܥܒܪܗ ܡܠܬܐ، ܩܡ، ܩܡܠܗ ܡܠܬܐ، ܐܙܠ، ܙܠܗ ܡܠܬܐ، ܥܒܕ، ܥܒܕܠܗ ܐܦ ܐܝ ܡܠܬܐ ܝܠܗ، ܣܡ، ܡܬܒܠܗ ܐܦ ܐܝ ܡܠܬܐ ܝܠܗ، ܡܚܐ، ܡܚܐܠܗ ܐܦ ܐܝ ܡܠܬܐ ܝܠܗ، ܪܚܡ، ܡܘܚܒܠܗ ܐܦ ܐܝ ܡܠܬܐ ܝܠܗ، ܩܐܡ، ܩܡܠܗ ܐܦ ܐܝ ܡܠܬܐ ܝܠܗ، ܢܩܪܐ ܗܐ، ܩܪܐ ܠܗ ܐܦ ܐܝ ܡܠܬܐ ܝܠܗ، ܢܐܟܘܠ ܗܐ، ܐܟܠ ܠܗ ܐܦ ܐܝ ܡܠܬܐ ܝܠܗ، ܟܬܘ، ܟܬܒܠܗ ܐܦ ܐܝ ܡܠܬܐ ܝܠܗ، ܟܬܒܠܗ ܕܪܫܐ، ܡܚܝ، ܡܚܐܠܗ ܐܦ ܐܝ ܡܠܬܐ ܝܠܗ، ܫܠܝ، ܟܠܐ ܠܗ ܐܦ ܐܝ ܡܠܬܐ ܝܠܗ. ܐܘ ܡܢܕܝ ܕܗܘܝܐ ܘܕܗܘܐ ܝܡܪܚ ܠܗ ܡܠܬܐ. ܐܘ ܡܢܕܝ ܕܗܘܝܐ ܘܕܗܘܐ ܝܡܪܚ ܠܗ ܡܠܬܐ. ܐܝܬܠܢ ܦܬܚܡܐ، ܐܝܬܠܢ ܦܬܚܡܐ. ܐܢܐ ܦܬܚܡܐ ܠܐ ܫܩܠܚ ܠܗ ܐܕܝܐ، ܐܢܐ ܦܬܚܡܐ ܠܐ ܫܩܠܚ ܠܗ ܐܕܝܐ. ܐܝܡܢ ܒܫܩܠܚ ܠܗ ܐܢܐ ܦܬܚܡܐ، ܐܝܡܢ ܒܫܩܠܚ ܠܗ ܐܢܐ ܦܬܚܡܐ، ܐܝܡܢ ܕܫܩܠܚ ܠܗ ܐܣܪܐ ܙܝ ܐܝ ܒܝܢܐ، ܐܝܡܢ ܕܫܩܠܚ ܠܗ ܐܬܘܬܐ ܙܝ ܐܝ ܒܝܢܐ ܒܫܩܠܚ ܠܗ ܐܢܐ ܦܬܚܡܐ. ܐܝܬܠܢ ܦܬܚܡܐ ܥܠ ܡܠܦܢܐ ܠܣܕܪܐ، ܩܡ ܝܘܣܦ ܩܕܡ ܡܠܦܢܐ، ܐܙܠ ܝܘܢܢ ܠܡܘܨܠ، ܢܦܩ ܫܒܪܐ ܡܢ ܣܕܪܐ، ܟܬܒ ܝܠܘܦܐ ܠܘܠܝܬܐ. ܐܢܐ ܚܪܝܐ ܡܪܝܘܡܢܬܐ ܐܝܡܢ ܕܫܩܠܚ ܠܗ ܐܬܘܬܐ ܡܢ ܒܬܪ ܕܝܗ ܦܝܢܐ ܝܠܗ ܟܠܝܟܘܢ ܡܚܕܕܐ. ܕܝܐ ܐܝܬܠܢ ܕܪܫܐ ܘܠܐ، مثلا ܝܡܪܚ ܠܗ ܠܘܚܬܐ، محفوظة ܡܢ ܠܒܐ، ܝܡܪܚ ܠܗ ܠܘܚܬܐ. ܗܪ ܐܝܐ ܠܘܚܬܐ ܐܝܬܠܢ ܐܘܐ ܟܘܪܣܐ. ܫܡܐ ܕܝܗ ܡܢܝ ܝܠܗ ܠܘܚܬܐ ܝܢܝ؟ ܫܡܐ ܕܝܗ ܝܠܗ ܟܬܒ. ܠܐ ܝܡܪܚ ܟܬܒܝ. ܟܬܒ. ܟܬܒ. ܐܝܐ، ܠܐ ܝܠܗ ܟܬܒܝ، ܟܬܒ. ܝܥܢܝ ܓܘ ܡܢܗܪܬܐ ܕܝܗ ܝܠܗ ܟܬܒܝ. ܒܣ ܐܚܢܝ ܡܐ ܒܩܪܚ ܠܗ، ܒܩܪܚ ܠܗ ܟܬܒ. ܐܝ ܝܠܗ ܩܪܚ ܠܗ، ܝܥܢܝ معنى ܕܝܗ ܟܬܒܝ. ܕܝܐ ܒܩܪܝܢ ܠܘܟܘܢ ܕܪܫܐ ܚܡܝܫܝܐ ܟܬܒ. ܐܙܚ ܬܝ ܕܐܚܢܝ ܡܐ ܝܠܗ ܟܬܒ، ܡܐ ܝܠܗ ܝܘܬܪܢܐ ܕܟܬܒ، ܡܐ ܡܠܦ ܠܢ ܟܬܒ. ܐܟܐ ܐܝܬܠܢ ܐܠܦ ܒܝܬ ܕܝܐ ܒܬ ܐܡܪܢ ܠܘܟܘܢ، ܒܣ ܓܘ ܡܢܗܪܬܐ ܠܐ ܐܡܪܢ ܐܠܦ ܒܝܬ ܘܓܡܠ. ܐܚܬܘܢ ܡܐ ܝܠܦܝܬܘܢ ܠܗ ܡܢ ܠܒܐ ܓܪ ܐܡܪܝܬܘܢ ܐܠܦ ܒܝܬ ܘܓܡܠ ܕܠܬ. ܕܝܐ ܒܬ ܐܡܪܢ ܠܘܟܘܢ ܬܝ ܝܕܥܝܬܘܢ ܠܗ ܟܐ ܡܛܝܬܐ. ܟܬܒ، ܐܠܦ. ܘܟܬܒܐ ܕܝܠ ܒܣܝܡܐ، ܕܝܠ، ܠܐ ܝܡܪܚ ܕܝܠܝ، ܕܝܠ ܒܣܝܡܐ. ܕܡܠܐ ܝܘܠܦܢܐ ܚܠܝܡܐ. ܠܐܟ ܐܝܬ ܠܝ ܒܪ ܥܢܝܢܐ، ܛܘܡܢ ܟܠ ܚܒܪܐ ܪܚܝܡܐ. ܒܝܬ، ܡܪܕܘܬܐ ܕܒܚܘ، ܐܝ ܗܐ، ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܕܒܚܘ، ܟܠܗ ܚܕ ܚܒܪܐ ܝܠܗ. ܕܒܚܘ ܪܫܝܡܐ، ܥܒܕܐ ܠܣܟܠܐ ܚܟܝܡܐ، ܘܡܢܟ ܢܣܒܐ ܗܢܝܢܐ، ܢܘܫܐ ܕܡܢ ܝܕܥܐ ܚܪܝܡܐ. ܐܝܐ ܢܘܫܐ ܠܐ ܝܠܗ ܡܬܒܠܗ. ܢܘܫܐ، ܢܦܫܐ ܝܠܗ ܟܬܝܒܐ، ܢܦܫܐ. ܠܐ، ܐܝܬܠܢ ܚܕ ܩܫܬܐ ܚܘܬܗ ܕܝܗ ܒܩܪܝܐ ܢܘܫܐ. ܢܘܫܐ، ܐܝ ܩܫܬܐ ܡܬܚ ܠܗ ܢܘܫܐ. ܢܘܫܐ ܕܡܢ ܝܕܥܐ ܚܪܝܡܐ. ܓܡܠ، ܘܚܟܡܐ ܕܒܝܬ ܕܦܟ، ܕܦܟ ܣܝܡܐ، ܝܬܝܪ ܡܢ ܕܗܒܐ ܘܣܐܡܐ، ܡܠܘܐܐ ܐܝܬܐ ܕܒܢܝܢܐ، ܕܠܪܘܡܐ ܕܫܘ، ܬܪܝ ܘܘ ܐܝܬܠܢ، ܫܘܚܐ ܡܪܝܡܐ. ܟܠ ܟܕ ܝܠܘܦܐ ܚܣܝܡܐ، ܠܐ ܝܠܗ ܝܠܘܦܐ، ܝܠܘܦܐ. ܟܠ ܟܕ ܝܠܘܦܐ. ܝܠܘܦܐ، ܐܢܝ ܝܠܗ ܝܠܘܦܐ، ܒܣ ܝܠܘܦܐ ܝܠܗ. ܟܠ ܟܕ ܝܠܘܦܐ ܚܣܝܡܐ، ܕܫܬܐ ܡܢܗ ܘܐܝܟ ܓܡܝܡܐ. ܗܕܪܐ ܡܩܕܐ ܘܢܨܚܢܐ، ܐܒܕܪܓܐ، ܓܡܠ ܚܘܪܢ ܦܪܩܐ ܠܗ ܡܢ ܐܚܪܢܐ. ܐܒܕܪܓܐ ܕܪܡ ܡܢ ܟܝܡܐ. ܕܝܐ ܡܢ ܗܪܢ ܠܘܟܘܢ، ܒܠܘܟܘܢ ܐܠܝ ܚܙܐ ܠܡܠܐ ܝܬܪܢܐ ܕܟܬܒܐ. ܟܬܒ، ܝܥܢܝ ܟܬܒܝ. ܕܝܐ ܐܝܬܠܢ ܟܬܒܐ ܕܠܫܢܐ ܣܘܪܝܝܐ، ܟܬܒܐ ܕܠܫܢܐ ܩܘܪܕܝܐ، ܠܫܢܐ ܥܪܒܝܐ، ܠܫܢܐ ܐܢܓܠܝܫܝܐ، ܬܫܥܝܬܐ، ܕܐܢܝ ܡܢܕܝܢ̈ܐ ܟܠܗ، ܬܡܢܝܘܬܐ، ܬܘܕܝܬܐ، ܡܫܝܚܝܬܐ، ܟܠܗ ܡܢܕܝܢ̈ܐ ܐܝܬܠܢ ܐܢܐ ܟܬܒ̈ܐ. ܕܝܐ، ܝܥܢܝ ܡܥܢܝܐ ܟܬܒ، ܟܬܒܐ. ܚܙܚ ܡܐ ܟܬܒܐ، ܒܣ ܕܗܘ ܟܬܒܐ ܒܬ ܐܡܪܢ، ܟܬܒܐ ܡܪܐ. ܗܘ ܟܬܒܐ ܕܝܠܗ ܒܣܝܡܐ، ܗܘ ܟܬܒܐ ܕܝܬܝ ܘܕܒܣܝܡܐ، ܠܐ ܛܝܚܐ ܠܗ ܒܣܝܡܐ، ܬܩܪܝܐ ܝܠܗ ܒܣܝܡܐ. ܛܡܐ ܝܠܗ ܒܣܝܡܐ، ܕܡܠܐ ܝܘܠܦܢܐ ܚܠܝܡܐ، ܕܝܠܗ ܡܠܝܐ ܝܘܠܦܢܐ ܬܪܝܨܐ، ܬܪܝܨܐ ܝܥܢܝ ܕܘܙ، ܠܐ ܬܪܝܨܐ، ܬܪܝܨܐ ܝܥܢܝ ܕܘܙ. ܠܐܟ ܐܝܬܠܝ ܒܪ ܥܢܝܢܐ ܩܡܘ ܠܡܪܐ ܣܒܒ ܐܒܘܟ ܐܝܬܠܝ ܗܡܙܡܬܐ ܡܚܟܝܬܐ، ܐܒܘܟ ܐܝܬܠܝ ܥܢܝܢܐ ܗܡܙܡܬܐ. ܛܒ ܡܢ ܟܠ ܚܒܪܐ ܪܚܝܡܐ، ܒܣ ܨܦܝܝ ܝܠܗ ܗܘ ܟܬܒܐ ܡܢ ܟܠ ܚܕ ܚܒܪܐ ܡܘܚܒܐ. ܡܢ ܟܠ ܚܒܪܝ، ܚܒܪܝ ܝܠܗ ܒܥܝܢ ܚܒܪܝ، ܒܣ ܗܪ ܟܬܒܝ ܒܘܫ ܒܥܝܢ. ܕܐܟܝ ܒܥܝܢ ܟܬܒܝ، ܡܐ ܗܘܐ ܛܠܒܝ ܡܢܝ ܩܪܢ ܩܪܢ، ܟܬܒܢ ܟܬܒܢ. ܛܒ ܡܢ ܟܠ ܚܒܪܐ ܪܚܝܡܐ. ܩܡܘ؟ ܡܪܕܘܬܐ ܕܘܟܘ ܪܫܝܡܐ ܝܠܗ ܡܪܐ، ܣܒܒ، ܡܛܠ ܣܒܒ ܡܪܕܘܬܐ ܕܒܝܘܟ ܝܠܗ ܡܬܒܬܐ، ثقافة، ثقافة ܒܥܪܒܝ ܝܠܗ ܬܡܪܢ، ܡܪܕܘܬܐ ܕܒܝܘܟ ܝܠܗ ܡܬܒܬܐ. ܥܒܕܐ ܠܣܟܠܐ ܚܟܝܡܐ، ܗܘ ܐܢܫܐ ܕܗܘܐ جاهل، ܕܘܠܐ ܠܗ ܗܘܢܢܐ، جاهل ܠܐ ܗܘܐ ܩܪܝܐ ܠܐ ܗܘܐ ܟܬܝܒܐ. ܚܣ ܡܢ ܕܝܘܟ ܠܐ ܚܫܝ، ܟܡ ܕܝ ܠܐ ܝܕܥ ܡܢ ܕܘܢܝܐ، ܒܣ ܠܐ ܝܕܥ ܩܪܐ ܘܠܐ ܝܕܥ ܟܬܒ، ܝܡܪܝ ܣܟܠܐ. ܣܟܠܐ ܝܘܕܐ ܠܗ ܗܘܢܢܐ، ܡܐ ܗܘܢܢܐ ܝܥܢܝ ܝܘܕܐ ܠܗ ܕܝܕܥ ܩܪܐ ܘܟܬܒ. ܡܢܟ ܢܣܒܐ ܗܢܝܢܐ، ܡܢܘܟ ܟܐ ܫܩܠܚ ܝܘܬܪܢܐ، ܡܢ ܕܗܘ ܟܬܒܐ ܟܐ ܫܩܠܚ ܝܘܬܪܢܐ. ܢܦܫܐ ܕܡܢ ܝܕܥܚ ܪܝܡܐ، ܓܢܐ ܡܢ ܝܕܥܬܐ ܗܘܐ ܡܘܚܪܡܬܐ. ܓܢܐ ܡܢ ܝܕܥܬܐ، ܡܢ ܝܕܥܬܐ، ܡܢ ܡܪܕܘܬܐ ܗܘܐ ܡܘܚܪܡܬܐ. ܐܝܡܢ ܕܫܩܠ ܠܗ ܟܬܒܐ، ܠܐ، ܦܝܫ ܠܗ ܠܐ ܡܘܚܪܡܐ ܡܢ ܝܕܥܬܐ. ܓܢܐ ܡܢ ܝܕܥܬܐ ܗܘܐ ܡܘܚܪܡܬܐ. ܘܚܟܡܐ ܕܒܝܬ ܕܦܟ ܣܝܡܐ، ܗܘܢܐ ܕܒܝܬ ܦܬܘܬܘܟ ܝܠܗ ܡܬܐ، ܦܬܘܟ، ܐܝ ܦܬܘܟ. ܠܐ ܦܪܘܟ، ܒܝܬ ܦܬܘܟ ܝܠܗ ܡܬܐ. ܝܬܝܪ ܡܢ ܕܗܒܐ ܘܣܐܡܐ ܠܡܪܐ، ܒܘܫ ܙܘܕܐ ܝܠܗ ܡܢ ܕܗܒܐ ܘܣܐܡܐ. ܚܙܝ ܟܡܐ ܝܠܗ ܕܗܒܐ ܓܪܢ، ܒܣ ܐܘܐ ܝܘܠܦܢܐ ܒܘܫ ܝܠܗ ܡܢ ܕܗܒܐ ܘܣܐܡܐ. ܐܢ ܝܘܠܦܢܐ ܗܘܐ ܕܗܒܐ ܘܣܐܡܐ ܒܓܢܐ ܕܝܗ ܒܬ ܐܬܐ. ܒܓܢܐ ܕܝܗ ܒܬ ܐܬܐ ܕܗܒܐ ܘܣܐܡܐ. ܐܢ ܠܐ ܗܘܐ ܝܘܠܦܢܐ ܡܐܝܟܐ ܒܬ ܗܘܐ ܕܗܒܐ ܘܣܐܡܐ؟ ܗܝܓܗ ܠܡܪܐ ܚܟܡܐ ܗܘܢܐ ܒܝܬ ܦܬܘܟ ܝܠܗ ܡܬܒܬܐ، ܒܘܫ ܝܠܗ ܙܘܕܐ ܡܢ ܕܗܒܐ ܘܣܐܡܐ. ܡܠܘܐܐ ܐܝܬ ܕܒܢܝܢܐ، ܡܠܘܐܐ مادة، مادة ܝܠܗ ܕܒܢܝܬܐ، ܡܠܘܐܐ مادة، مادة ܕܝܢ مثلا ܡܐ ܡܢܕܝ ܒܬ ܐܡܪܚ ܝܠܗ ܠܘܚܬܐ، ܝܠܗ ܟܬܒܐ، ܝܠܗ ܗܕܟܐ مادة. ܐܟܐ ܡܠܘܐܐ ܐܝܬ ܕܒܢܝܢܐ، مادة ܝܠܗ ܕܒܢܝܬܐ، ܒܢܝܐ. ܝܒܢܝܐ، ܝܒܢܝܐ ܡܐ ܝܒܢܝܐ؟ ܒܢܝܐ ܝܘܠܦܢܐ. ܕܠܪܘܡܐ ܕܫܘܒܚܐ ܡܪܝܡܐ، ܒܘܫ ܗܘܠ ܦܝܫܐ ܪܘܡܐ ܒܚܩܪܐ ܥܠܝܐ ܡܪܝܡܐ. ܕܝܠܗ ܗܕܟܐ ܗܘܠ ܪܝܡܐ، ܝܥܢܝ ܕܝܠܗ ܚܩܪܐ ܥܠܝܐ. ܟܠ ܟܕ ܝܠܘܦܐ ܚܣܝܡܐ، ܟܠ ܟܕ، ܟܠ ܝܥܢܝ، ܝܠܘܦܐ ܚܣܝܡܐ، ܝܥܢܝ ܝܠܘܦܐ ܬܐ محسود ܚܣܝܡܐ ܐܚܢܢ ܝܡܪܚ ܠܗ، ܝܡܪܝ المحسود ܫܬܐ ܡܢܗ ܐܝܟ ܓܡܝܡܐ، ܫܬܐ ܡܢ ܢܒܘܟ ܡܠܝܐ، ܢܒܘܬ ܡܐ ܡܢܕܝ، ܐܝܬ ܡܝܐ ܓܘ ܕܝ ܫܬܐ ܐܚܢܢ، ܠܐ ܒܣ ܕܝܠܗ ܐܚܢܢ ܡܪܐ ܡܢ ܢܒܘܟ ܡܠܝܐ. ܗܕܪܐ ܡܩܕܐ ܘܢܣܚܢܐ، ܗܕܪܐ ܚܩܪܐ ܐܝܡܝܕܐ، ܢܣܚܢܐ ܡܢܬܝܬܐ، ܓܘ ܕܗܘ ܟܬܒܐ، ܗܕܪܐ ܚܩܪܐ ܐܝܡܝܕܐ ܡܢܬܝܬܐ. ܐܦ ܕܪܓܐ ܕܪܡ ܡܢ ܟܝܡܐ، ܐܦ درجة ܕܝܗ ܒܘܫ ܪܡܬܐ ܝܠܗ ܡܢ ܟܝܡܐ. ܟܝܡܐ ܡܐ ܡܢܕܝ ܝܠܗ؟ ܝܡܪܝ ܠܗ ܒܥܪܒܝ ثريا، ܟܘܟܒܬܐ، ܐܟܐ ܟܘܟܒܬܐ ܕܝܠܗ ܓܘ ܫܡܝܐ. ܚܡܫܐ ܟܘܟܒ̈ܐ ܡܚܝ ܠܗ ܚܕܕܐ ܝܡܪܝ ܠܗ ثريا. ܐܝܘ ܝܠܗ ܡܪܐ ܟܝܡܐ، ܝܠܗ ܡܪܐ ܐܦ ܕܪܓܐ ܕܝܘܟ ܒܘܫ ܝܠܗ ܪܘܡܢܬܐ ܡܢ ܕܐܝܐ ܟܘܟܒܬܐ. ܟܘܟܒܬܐ ܕܝ ܚܡܫܐ ܟܘܟܒ̈ܐ ܡܚܝ ܠܗ ܚܕܕܐ. ܡܢ ܗܕܟ ܝܠܗ ܟܬܒ̈ܐ ܝܠܗ ܟܬܒܐ ܕܝ ܒܣܝܡܐ. ܐܝܬܠܢ ܓܘ ܕܐܘܐ ܟܬܒܐ، ܐܝܬܠܢ ܓܘ ܕܐܘܐ ܟܬܒܐ، ܐܝܬܠܢ ܓܘ ܕܝܗ ܬܘܪܨ ܡܡܠܠܐ. ܐܢܝ ܬܘܪܨ ܡܡܠܠܐ، ܡܐ ܡܪܐ ܠܢ، ܒܣ ܝܠܗ ܫܡܐ ܘܡܠܬܐ. ܐܝܬܠܗ ܫܡܐ ܘܡܠܬܐ. ܬܘܪܨ ܡܡܠܠܐ، ܐܝܬܠܢ ܓܘ ܕܝ ܬܘܪܨ ܡܡܠܠܐ ܫܡܐ ܘܡܠܬܐ. ܐܝܬܠܢ ܓܘܗ ܬܘܪܨ ܡܡܠܠܐ. ܡܐ ܐܝܬܠܢ ܓܘ ܕܐܘܐ ܬܘܪܨ ܡܡܠܠܐ؟ ܐܟܐ ܠܡܪܐ، ܦܪܘܫ ܠܫܡܐ ܘܡܠܬܐ ܡܢ ܗܠ ܡܠܐ. ܦܪܘܫ، ܦܪܫ ܝܥܢܝ. ܦܪܘܫ ܠܫܡܐ ܘܡܠܬܐ ܡܢ ܗܠܝܢ ܐܢܐ ܡܠܐ ܚܒܪ̈ܢܐ. ܡܠܐ. ܦܪܘܫ ܠܫܡܐ ܘܡܠܬܐ ܡܢ ܗܠܝܢ ܡܠܐ. ܐܚܢܝ ܡܐ ܒܬ ܥܒܕܚ ܐܚܢܝ؟ ܐܢܐ ܡܠܐ ܒܟܬܒܚ ܠܗܝ. ܐܢܐ ܡܠܐ ܒܟܬܒܚ ܠܗܝ. ܟܬܒܢ ܒܘܬ ܕܠܐ ܗܘܝ ܬܡܗܐ. ܐܢܐ ܡܠܐ ܡܐ ܡܢܕܝ ܝܠܗܝ؟ ܐܢܐ ܚܒܪ̈ܢܐ. ܗܪܓܐ، ܕܪܣܐ. ܗܪܓܐ، ܝܥܢܝ ܕܪܣܐ. ܥܠ، ܐܦ ܠܝܬ ܠܢ ܛܦܐ ܚܘܬܗ ܕܝܗ، ܡܬܚ ܠܗ. ܐܢ ܠܐ ܡܬܚ ܠܗ ܦܝܫܐ ܐܬܘܬܐ ܠܡܪܐ ܦܪܘܫ ܠܫܡܐ ܘܡܠܬܐ، ܠܐ ܝܠܗ ܐܡܝܪܐ ܐܬܘܬܐ. ܓܪܓ ܡܬܚ ܛܦܐ ܐܟܐ ܕܦܝܫܐ ܡܠܬܐ، ܥܠ. ܚܒܪܐ. ܕܝܗ ܒܬ ܐܡܪܢ ܠܘܟ ܡܥܢܝܐ ܕܝܗ ܘܡܐ ܝܠܗ ܡܥܢܝܐ ܕܝܗ. ܚܒܪܐ. ܐܙܠ. ܐܙܠ. ܦܘܠܘܣ. ܦܘܠܘܣ. ܥܒܪ. ܥܒܪ. ܦܘܪܣܐ. ܦܘܪܣܐ. ܟܬܒ. ܐܝ ܒܨܠܢ ܐܟܐ ܕܡܒܝܢܐ، ܗܪ ܐܝܬ ܠܢ ܕܘܟܬܐ. ܟܬܒ. ܨܒܐ. ܨܒܐ. ܒܝܬܐ. ܒܝܬܐ. ܟܠܢ ܐܝܬ ܠܢ ܒܝܬܐ. ܡܐ ܠܝܬ ܠܢ ܟܠܢ ܒܝܬܐ؟ ܣܗܡ. ܦܪܩ ܠܗ. ܕܝܗ ܡܐ ܒܬ ܥܒܕܚ؟ ܡܛܪܣܐ ܣܘܪܓܕܐ. ܛܪܣܢ ܣܘܪܓܕܐ. ܡܛܪܣܢ ܣܘܪܓܕܐ. ܒܣ ܡܐ ܒܟܬܒܢ ܓܘ ܕܗܘ ܣܘܪܓܕܐ؟ ܒܣ ܫܡܐ، ܫܡܐ ܘܡܠܬܐ. ܫܡܐ ܘܡܠܬܐ، فعل، ܦܘܠܚܢܐ. ܕܐܟܝ ܕܐܡܪܝ ܛܠܝܟܘ. ܕܐܟܝ ܕܐܡܪܝ ܛܠܝܟܘ، ܫܡܐ ܡܐ ܝܠܗ؟ ܫܡܐ ܝܠܗ ܫܡܢ̈ܐ ܕܐܢܫ̈ܐ، ܟܠܝܗܝ ܐܢܫ̈ܐ ܘܟܠܝܗܝ ܚܝܘܬ̈ܐ ܘܟܠܝܗܝ ܝܥܝܬ̈ܐ. ܒܥܪܒܝܐ ܐܡܪܝ ܠܗ ܟܠܗ جماد، ܫܝ ܐܚܢܝ ܒܣ ܕܐܡܪܚ ܠܗ ܟܠܗ ܡܢܕܝܢ̈ܐ ܐܚܪ̈ܢܐ ܕܝܡܐ ܦܠܚܚ ܠܗ ܓܘ ܒܝܬܐ ܘܓܘ ܕܘܟܢ̈ܐ، ܟܠܗ ܐܝܬ ܠܗ ܫܡܐ. ܡܐܟ ܡܕܝܢܬ̈ܐ ܘܡܐܟ ܢܗܪ̈ܘܬܐ ܘܡܐܟ ܛܘܠܢ̈ܐ ܘܡܐܟ ܐܬܢܒܝܠ̈ܐ ܘܡܐܟ ܓܕܘܬ̈ܐ ܘܡܐܟ ܦܠܛܘܬ̈ܐ، ܟܠ ܡܢܕܝ، ܟܠ ܡܢܕܝ ܐܝܬ ܠܗ ܫܡܐ. مثلا ܐܢܝ ܐܡܪܝ ܠܗ ܐܢܝ، ܫܡܐ ܐܢܫ̈ܐ ܘܚܝܘܬ̈ܐ، ܚܝܘܢ̈ܐ ܘܝܥܝܬ̈ܐ، ܐܦ ܐܢܝ ܝܕܥܚ ܠܗ ܐܝܠܢ̈ܐ، ܟܠ أشكال وأنواع ܕܐܝܠܢ̈ܐ، ܟܠ أشكال وأنواع ܕܚܝܘܬ̈ܐ، ܐܢܝ ܟܠܝܗܝ ܐܡܪܚ ܠܗ ܫܡܢ̈ܐ. ܐܘ ܡܢܕܝ ܕܚܙܚ ܠܗ ܘܕܠܐ ܚܙܚ ܠܗ، ܟܠ ܡܢܕܝ ܕܝܠܗ ܓܘ ܕܗܝ ܕܘܢܝܐ ܐܝܬ ܠܗ ܫܡܐ. ܐܟܐ ܐܡܪܢܝ ܡܠܬܐ ܡܐ ܡܢܕܝ ܝܠܗ؟ ܡܠܬܐ ܝܠܗ، فعل ܝܠܗ، ܦܘܠܚܢܐ ܝܠܗ، ܐܘ ܡܢܕܝ ܝܠܗ ܕܗܘܝܐ ܘܕܗܘܐ. ܕܗܘܝܐ ܡܢ ܩܕܡ ܐܕܝܐ ܘܕܗܘܐ ܐܕܝܐ ܘܕܗܘܐ مستقبل ܕܝܢܝ. ܗܘ ܒܙܒܢܐ ܕܥܒܪ ܕܝܠܗ ܥܒܝܪܐ، ܕܥܬܝܕ ܐܕܝܐ ܘقائم مستقبل ܕܝܢܝ. ܐܟܐ ܡܦܠܛܚ ܠܗ ܡܓܕ ܐܢܐ ܚܒܪ̈ܢܐ، ܚܙܚ ܐܝܢܝ ܝܠܗ ܫܡܐ ܘܐܝܢܝ ܝܠܗ ܡܠܬܐ. ܐܝܬ ܠܢ ܗܪܓܐ، ܕܪܣܐ، ܫܡܐ ܕܕܪܣܐ. ܗܪܓܐ، ܫܡܐ ܕܕܪܣܐ. ܡܐ ܒܬ ܗܘܐ ܗܪܓܐ؟ ܫܡܐ، ܐܡܪܝ ܫܡܐ ܕܕܪܣܐ. ܗܪܓܐ. ܗܪܓܐ، ܝܥܢܝ ܕܪܣܐ. ܥܠ، ܥܒܪܗ. ܓܪܓ ܚܝܕ ܐܚܢܝ ܥܒܪܗ. ܡܢܝ ܥܒܪܗ؟ مثلا ܒܬ ܐܡܪܚ ܡܠܦܢܐ، ܒܬ ܐܡܪܚ ܝܠܘܦܐ، ܒܬ ܐܡܪܚ ܦܘܠܘܣ، ܥܒܪ. ܥܒܪ ܡܐ ܡܢܕܝ ܝܠܗ؟ ܥܒܪܗ، ܗܐ، ܥܒܪܗ، ܡܠܬܐ ܝܠܗ، ܐܘ ܡܢܕܝ ܕܗܘܝܐ ܘܕܗܘܐ، ܦܘܠܚܢܐ، ܥܒܪ. ܡܠܬܐ. ܥܒܪ. ܝܥܢܝ ܐܝܬ ܗܫ ܦܝܫܐ ܡܬܚ ܢܝ ܫܪܝܚܐ. ܚܒܪܐ. صديق، ܚܒܪܐ، ܚܘܪܐ، ܚܒܪܢܝܟܘ. ܐܦ ܗܘ ܚܒܪܘܟ ܝܠܗ ܫܡܐ، ܡܠܐ ܫܡܐ ܚܒܪܐ. ܐܦ ܗܘ ܝܠܗ ܫܡܐ، ܚܒܪܐ، ܬܐ ܐܢܫܐ ܐܝܟ ܡܪܐ ܚܒܪܐ. ܚܒܪܐ. ܐܝܬ ܠܢ ܐܙܠ، ܙܠܗ. فلان ܙܠܗ، ܐܡܪܢ ܐܙܠ ܬܐܘܡܐ ܠܡܕܪܫܬܐ. ܐܙܠ ܫܡܥܘܢ ܠܡܘܨܠ، ܢܝܢܘܐ، ܠܒܓܕܕ، ܠܐܪܒܝܠ. ܐܙܠ ܡܐ ܡܢܕܝ ܝܠܗ؟ ܡܠܬܐ، ܐܙܠ ܙܠܗ. ܗܐ. ܐܙܠ. ܡܠܬܐ. ܐܝܬ ܠܢ ܦܘܠܘܣ. ܦܘܠܘܣ. ܫܡܐ، ܫܡܐ ܕܫܒܒܢ ܝܠܗ، ܫܡܐ ܕܒܒܢ ܝܠܗ، ܕܐܚܘܢܢ ܝܠܗ، ܕܐܢܫܢ ܝܠܗ، ܕܚܒܪܢ ܝܠܗ. ܦܘܠܘܣ. ܝܠܗ ܫܡܐ. ܦܘܠܘܣ. ܥܒܪ، ܥܒܪܗ، ܥܒܪ، ܥܒܪܗ، ܥܒܪ ܡܠܦܢܐ ܠܣܕܪܐ. ܥܒܪ، ܝܠܗ ܡܠܬܐ. ܥܒܪ. ܦܘܪܣܐ، ܕܪܣܐ، ܦܘܪܣܐ، ܡܦܚܠܬܐ ܦܘܪܣܐ، ܕܝ ܦܠܛܐ ܠܝ ܦܘܪܣܐ، 5 دقايق، 10 دقايق، ܦܘܪܣܐ. ܐܦ ܗܘܝ ܫܡܐ ܕܦܘܪܣܐ، ܫܡܐ ܕܦܘܪܣܐ. ܦܘܪܣܐ. ܦܘܪܣܐ. ܐܝܬܠܢ ܦܝܫܐ ܗܫ ܦܘܪܣܐ. ܟܬܒ، ܟܬܒܠܗ. ܟܬܒ ܡܠܦܢܐ ܥܠ ܠܘܚܐ، ܟܬܒܠܗ ܪܒܝ ܥܠ ܠܘܚܐ، ܗܐ، ܟܬܒܠܗ، ܟܬܒ ܗܘܢ ܟܬܒܢܐ. ܟܬܒ ܡܠܬܐ. ܟܬܒ. ܨܒܐ، ܩܡ ܒܣܡܐ ܠܗ، ܨܒܐ ܦܠܢ ܡܢܕܝ ܕܥܒܕ ܗܕܟܐ، ܗܐ، ܩܡ ܒܣܡܐ ܠܗ. ܨܒܐ ܡܠܦܢܐ ܢܟܬܒ ܥܠ ܠܘܚܐ، ܩܕ ܟܬܒ ܥܠ ܠܘܚܐ. ܨܒܐ ܝܠܘܦܐ ܢܩܪܐ ܠܗ ܕܪܫܐ، ܩܡ ܒܣܡܐ ܠܗ ܝܠܘܦܐ ܩܪܐ ܠܗ ܕܪܫܐ، ܨܒܐ، ܡܐ ܒܬ ܐܬܝܐ ܡܠܬܐ، ܨܒܐ، ܩܡ ܒܣܡܐ ܠܗ. ܨܒܐ. ܒܝܬܐ، ܫܡܐ ܕܒܝܬܐ، ܟܠܢ ܐܝܬܠܢ ܒܝܬܐ، ܟܠܢ ܐܝܬܠܢ ܒܝܬܐ. ܐܡܪܝ ܛܠܝܟܘܢ ܗܘܐ ܩܨܪܐ ܕ10 ܛܒܩ̈ܐ، ܐܢ ܗܘܐ ܠܢ ܚܕ شقة، ܐܢ ܗܘܐ ܠܢ ܒܝܬܐ ܕܥܦܪܐ، ܐܢ ܗܘܚ ܒإيجار، ܟܠ ܡܢܕܝ ܕܗܘܐ ܝܠܗ ܒܝܬܐ، ܝܠܗ ܒܝܬܐ ܕܝܢ ܝܘܚ ܒܚܝܐ ܓܘ ܕܝܗ. ܒܝܬܐ ܝܠܗ ܫܡܐ، ܫܡܐ ܕܒܝܬܐ. ܒܝܬܐ. ܒܝܬܐ، ܒܝܬܐ. ܣܡ، ܡܘܬܒܠܗ. ܣܡ ܡܠܦܢܐ ܩܢܝܐ ܥܠ ܡܘܬܒܐ، ܥܠ ܠܘܚܐ. ܐܢܐ ܠܐ ܕܦܫܬ ܡܥܢܝ ܣܡ ܡܠܦܢܐ ܡܫܝܢܬܐ ܥܠ ܠܘܚܐ. ܣܡ، ܡܘܬܒܠܗ ܦܝܠܗ ܡܠܬܐ. ܣܡ. ܚܪܬܐ ܦܝܕܚ ܠܗ ܓܘ ܦܬܚܡܐ، ܓܘ ܦܬܚܡܐ ܒܘܫ ܦܝܕܚ ܠܗ. ܐܢܐ ܝܠܗ ܫܡܐ ܘܡܠܬܐ، ܗܫ ܐܣܘܪܐ ܠܐ ܫܩܝܠ ܠܗ، ܐܬܘܬܐ ܘܐܣܘܪܐ، ܗܫ ܠܐ ܫܩܝܠ ܠܗ، ܚܪܬܐ ܒܫܩܠܚ ܠܗ. ܐܝܐ ܡܫܝܢܐ. ܦܝܢܝܟܘܢ ܚܕ ܕܪܫܐ ܐܚܪܢܐ ܗܠ ܐܝܟ ܕܡܚ ܙܝܓܐ، ܩܪܝܢܝܟܘܢ ܥܕܢܐ ܕܡܚ ܙܝܓܐ ܒܟܠܚܢܝ. ܕܪܫܐ ܫܬܝܬܝܐ. ܡܐ ܝܠܗ ܫܡܐ ܕܕܪܫܝܢ ܕܐܕܝܘܡ؟ ܐܕܝܘܡ ܢܩܕܘܬܐ، ܝܥܢܝ ܬܡܝܙܘܬܐ، ܡܚܘܕܝܟܘܢ ܕܝܬܘܢ تمييز. ܢܩܕܘܬܐ. ܐܢ ܡܚ ܙܝܓܐ ܙܝܚ ܪܡ ܟܡܠܢ ܠܘܟܘܢ ܚܕ ܕܪܫܐ ܐܚܪܢܐ. ܢܩܕܘܬܐ ܝܥܢܝ ܬܡܝܙܘܬܐ. ܕܝܬ ܩܪܝܢܐ، ܥܝܢܝܟܘܢ ܐܠܗ ܘܐܝܕܝܟܘܢ ܦܪܝܫܐ ܘܡܫܡܘ ܐܠܝ. ܢܩܕܘܬܐ، ܢܩܕܘܬܐ، ܗܘܪ ܪܝܫ ܕܪܣܐ ܢܩܕܘܬܐ ܝܠܗ ܘܪܝܫ ܣܪܛܐ ܙܝ ܢܩܕܘܬܐ. ܢܩܕܘܬܐ ܢܛܪܐ ܠܒܪܢܫܐ ܡܢ ܡܪܥܐ ܘܩܘܪܡܬܐ ܡܟܝܢܝܬܐ، ܡܟܝܢܝܬܐ ܕܡܘܠܕܢ ܟܘܪܗܢܐ ܥܛܠܐ ܒܥܡܘܪܐ ܘܡܘܒܕܢ ܠܗܘܢ، ܟܠܗ ܚܕ ܚܒܪܐ ܝܠܗ، ܘܡܘܒܕܢ ܠܗܘܢ. ܣܢܚܪܝܒ ܐܝܬܘ ܛܠܝܐ ܢܩܕܐ. ܣܚܐ ܒܡܝܐ ܫܚܝܢܐ ܙܒܢܬܐ ܣܓܝܐܬܐ ܒܫܒܘܥܐ، ܒܫܒܘܥܐ. ܘܡܫܝܚ ܐܝܕܘ ܘܦܘ، ܐܝܕܘ ܘܦܘ، ܒܡܝܐ ܘܨܦܘܢܐ، ܒܨܦܪܐ ܘܪܡܫܐ، ܐܚܡܐ ܕܡܚܠܠ ܐܝܕܘ ܩܕܡ ܡܐܟܠܐ ܘܐܬܪܐ، ܘܡܕܟܐ ܫܢܘ ܒܝܨܝܦܘܬܐ. ܒܬ ܐܙܠܚ ܚܕ ܦܪܥܐ ܐܚܪܢܐ. ܠܒܘܫܐ. ܐܝܐ ܝܠܗ ܟܬܝܒܬܐ، ܗܕܟܐ ܝܠܗ ܟܬܝܒܬܐ، ܠܒܘܫܐ. ܠܒܘܫܐ. ܒܣ ܕܐܟܝ ܝܠܗ؟ ܐܟܐ ܐܝܬܠܢ ܚܕ ܒܝܬ. ܠܒܘܫܐ، ܒܬ ܥܒܕܚ ܠܗ ܗܕܟܐ. ܠܒܘܫܐ، ܠܒܘܫܐ. ܟܬܝܒܐ ܠܢ ܠܒܘܫܐ ܕܣܢܚܪܝܒ ܒܚܠܙܘܢ ܢܩܕܝܢ ܐܢܘܢ. ܡܛܠ ܕܠܐ ܡܫܬܥܐ ܒܥܦܪܐ ܘܠܐ ܝܬܒ ܥܠ ܐܪܥܐ ܘܢܛܪ ܨܡܕܐ ܕܟܬܒܘ، ܕܐܟܐ ܬܘܒܐ ܝܠܗ ܟܬܝܒܐ. ܒܣ ܐܢܐ ܢܩܙ̈ܐ ܙܘܕܢ̈ܐ ܝܠܗ. ܕܐܟܝ ܝܠܗ؟ ܕܟ، ܬܐ، ܘܘ. ܐܢܝ ܝܠܗ ܟܬܝܒܐ ܕܐܟܐ ܬܘܘ. ܐܢܐ ܠܐ ܝܠܗ. ܐܢܐ ܠܐ ܝܠܗ. ܕܟ، ܬܐ، ܘܘ. ܕܟܬܐ ܘܘ. ܟܠ ܡܛܟܣ. ܡܛܟܣ. ܘܣܐܡ ܫܘܫܦܐ ܒܥܝܒܗ ܕܢܚܐ ܒܦܪܒܗ. ܕܢܚܐ ܒܦܪܒܗ. ܟܠܗ ܚܕ ܚܒܪܐ ܝܠܗ. ܐܦܘ ܘܕܘܥܬܗ. ܘܝܨܦ ܣܓܝ ܕܟܬܐ ܘܘ ܘܚܘܪܣܘ ܘܠܐ ܡܣܕܩ ܠܗܘܢ. ܟܠܗ ܚܕ ܝܠܗ، ܡܣܕܩ ܠܗܘܢ. ܐܠܐ ܢܛܪ ܠܗܘܢ، ܟܠܗ ܚܕ ܝܠܗ، ܢܛܪ ܠܗܘܢ ܒܘܚܦܢܐ، ܒܘܚܦܢܐ ܘܛܘܟܣܐ ܘܡܬܚܫܚ ܒܗܘܢ، ܟܠܗ ܚܕ ܝܠܗ. ܘܡܬܚܫܚ ܒܗܘܢ ܡܗܘܢܐܝܬ. ܣܢܚܪܝܒ ܐܝܬܘ ܕܡܘܬܐ ܛܒܬܐ ܠܟܠܗܘܢ ܬܠܬܐ ܚܒܪ̈ܘܗܝ. ܠܟܠܗܘܢ ܗܕܟܐ ܝܠܗ. ܐܢܐ ܝܠܗ ܗܕܟܐ. ܠܟܠܗܘܢ ܬܠܬܐ ܚܒܪ̈ܘܗܝ. ܕܝܗ ܦܪܝܩܐ ܠܢ، ܡܫܪܢ ܡܢܗܪܢ ܠܗ ܘܗܠ ܐܝܓܗ ܡܚܙܝܓܐ، ܚܪܒ ܟܠܝܢ. ܡܫܪܢ ܡܢܗܪܢ ܘܚܪܝ ܚܙܚ ܟܡܐ ܥܕܢܐ ܝܠܗ ܦܝܫܐ. ܢܩܕܘܬܐ ܝܥܢܝ ܬܡܝܙܘܬܐ، ܡܚܘܕܝܟܘܢ ܬܝܬܘ تمييز، ܝܡܠܚ ܕܪܝܬܘ ܒܠܐ ܬܡܝܙܘܬܐ ܕܠܒܘܫܝܟܘܢ، ܕܪܝܬܘ ܒܠܐ ܬܡܝܙܘܬܐ ܕܒܝܬܐ، ܬܡܝܙܘܬܐ ܕܡܕܪܫܬܐ، ܬܡܝܙܘܬܐ ܕܐܟܠܝܟܘܢ، ܕܪܝܬܘ ܒܠܐ ܠܐܢܐ ܡܢܕܝܢ̈ܐ. ܐܟܐ ܢܩܕܘܬܐ ܝܥܢܝ ܬܡܝܙܘܬܐ، ܐܡܪܐ ܢܩܕܘܬܐ ܡܐ ܝܠܗ ܠܒܪܢܫܐ؟ ܢܩܕܘܬܐ ܢܛܪܐ ܠܒܪܢܫܐ ܡܢ ܡܪܥܐ ܘܩܘܪܡܬܐ ܡܟܝܢܝܬܐ. ܐܡܪܐ ܢܩܕܘܬܐ ܝܢܐ ܢܛܪܐ ܠܒܪܢܫܐ ܡܢ ܡܪܥܐ، ܡܢ ܡܪ̈ܥܢܐ، ܘܩܘܪܡܬܐ، ܩܘܪܡܬܐ ܝܥܢܝ جراثيم ܝܡܪܝ ܠܗ، ܚܕܐ ܚܝܘܬܐ ܙܥܘܪܬܐ ܝܠܗ، ܠܐ ܐܬܝܐ ܠܚܙܝܐ ܐܠܐ ܡܓܪܝ ܐܬܝܐ ܠܚܙܝܐ. جراثيم ܕܝܗ ܒܬ ܗܘܝ جراثيم ܚܘܬ ܛܦܪ̈ܬܢܝ ܒܐܝܕܬܢܝ ܒܣ ܠܐ ܚܙܚ ܠܗ. ܐܝܡܢ ܕܝܚ ܐܟܠܚ ܢܝ ܒܬ ܥܒܪܝ ܡܢ ܕܐܟܠܐ. ܐܝܐ ܝܠܗ ܩܘܪܡܬܐ ܡܟܝܢܝܬܐ، ܝܥܢܝ مضر، ܕܥܒܕܝ ضرر ܠܚܝܘܬܐ ܕܒܪܢܫܐ. ܘܡܘܠܕܢ ܟܘܪܗܢ̈ܐ ܥܛܠ̈ܐ ܘܡܕܝ ܡܪ̈ܥܐ ܥܣܩ̈ܐ. ܡܪ̈ܥܐ ܥܣܩ̈ܐ، ܚܕܟܡܐ ܡܪ̈ܥܐ ܦܝܫܝ مزمن، ܟܠ ܒܝܢܐ ܓܪܓ ܐܢܫܐ ܐܟܠ ܕܪܡܢܢ ܩܕ ܒܣܡ، ܚܕܟܡܐ ܡܢܗ ܪܚܩܐ ܡܢܗ ܚܘܠܐ ܬܠܘܕܝ ܡܝܬܝ ܒܝܡܬܝ ܝܗܘܝ ܚܝܠܢ̈ܐ. ܥܛܠ̈ܐ ܒܥܡܘܪ̈ܐ ܡܘܒܕܠܗܘܢ ܡܬܠܩܝ ܠܗ، ܐܠܐ ܬܠܘܕܝ ܡܪ̈ܥܐ ܡܝܬܝ ܝܥܢܝ ܡܬܠܩܝ ܠܗ. ܗܠ ܡܪܐ ܩܘܪܡܬܐ ܡܟܝܢܝܬܐ، ܐܢܐ جراثيم ܪܒܐ مضر ܝܠܗ، ܐܝ ܡܘܪܝ ܡܪ̈ܥܐ ܥܣܩ̈ܐ ܕܐܟܝ ܕܐܡܪܝ ܛܠܝܟܘ، ܐܢܐ ܟܠ ܒܝܢܐ ܓܪܓ ܐܢܫܐ ܐܟܠ ܐܢܐ ܕܪܡܢ̈ܐ ܩܕ ܒܣܡ، ܘܚܕܟܡܐ ܡܢܗ ܡܬܠܩܝ ܠܗ، ܒܥܡܘܪ̈ܐ ܡܘܒܕܠܗܘܢ ܚܕܟܡܐ ܡܬܠܩܝ ܠܗ ܡܝܬܝ ܒܝܡܬܝ ܝܗܘܝ ضرر ܐܝܐ، ܝܘܪܐ ܓܘ ܟܣܐ، ܡܛܪܣܐ ܠܢ ܡܪ̈ܥܢܐ. ܣܢܚܪܝܒ ܐܝܬܘ ܛܠܝܐ ܢܩܕܐ، ܣܢܚܪܝܒ ܝܠܗ ܚܕ ܝܠܐ تمييز. ܣܚܐ ܒܡܝܐ ܫܚܝܢܐ ܙܒܢܬܐ ܣܓܝܐܬܐ ܒܫܒܘܥܐ، ܐܝ ܚܝܦܐ ܒܡܝܐ ܫܚܝܢܐ ܘܨܒܘܢ، ܐܝ ܚܝܦܐ، ܣܚܐ ܝܥܢܝ ܚܝܦܐ، ܡܝܐ ܫܚܝܢܐ ܘܨܒܘܢ ܙܒܢܬܐ ܣܓܝܐܬܐ، ܟܡܐ ܓܗ̈ܐ، ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܓܘ ܫܒܬܐ ܐܝ ܚܝܦܐ، ܒܩܝܛܐ يومية ܐܝ ܚܝܦܐ، ܐܟܐ ܣܓܝܐܬܐ ܒܫܒܘܥܐ ܓܘ ܫܒܬܐ، ܝܥܢܝ ܡܢ ܫܒܬܐ ܗܠ ܫܒܬܐ، ܝܥܢܝ ܐܝ ܚܝܦ ܬܠܬܐ ܓܗ̈ܐ، ܬܪܝ ܓܗ̈ܐ، يومية، ܟܠ ܚܕ حسب ܕܐܟܝ ܕܒܥܐ. ܘܡܫܝܚ ܐܝܕܘܗ ܐܦ ܡܝܐ ܘܨܦܘܢܐ، ܐܝܡܢ ܕܡܚܠܐ ܐܝܕܘܗ ܕܝܗ ܡܚܠܐ ܠܗ ܡܝܐ ܘܨܒܘܢ، ܠܐ ܬܚܝܠ ܠܗ ܩܡ ܡܝܐ ܘܫܘܩܐ ܠܗ، ܐܦ ܨܒܘܢ ܡܚܠܐ ܠܗ ܬܙܐ ܩܕ ܐܙܠܝ ܟܠܝܗܝ ܐܢܐ ܩܘܪܡܬܐ ܡܢ ܐܝܕܘܗ ܕܝܗ، ܐܢܐ جراثيم ܡܢ ܐܝܕܘܗ ܕܝܗ، ܡܝܐ ܘܨܦܘܢܐ. ܐܝܡܢ ܒܨܦܪܐ ܘܪܡܫܐ ܩܕܡܬܐ ܘܐܣܪܬܐ. ܘܣܗܡܐ ܙܘܕܐ ܐܢܫܐ ܐܝܡܢ ܕܪ ܒܠܐ ܩܕܡ ܡܐܟܠܐ ܘܒܬܪ ܩܕܡ ܐܟܠܐ ܛܥܡܐ، ܩܕ ܠܐ ܥܒܪܝ ܐܢܐ ܩܘܪܡܬܐ ܡܢ ܕܐܟܠܐ ܨܠܝ ܓܘ ܟܝܣܢܝ، ܒܬܪ ܐܟܠܐ ܕܠܐ ܡܫܚܬܢܚ ܟܬܒܢ̈ܢܝ، ܡܫܚܬܢܚ ܓܠܢ̈ܢܝ، ܡܫܚܬܢܚ ܡܢܕܝܢ̈ܐ ܡܢ ܗܕܟ. ܐܟܐ ܒܨܦܪܐ ܘܪܡܫܐ ܐܝܟ ܡܐ ܕܡܚܠܠ ܐܝܕܘܗ ܡܪܐ ܩܕܡ ܡܐܟܠܐ ܘܒܬܪ ܩܕܡ ܐܟܠܐ ܘܒܬܪ ܙܐ. ܘܡܕܟܐ ܫܢ̈ܐ ܒܝܨܝܦܘܬܐ ܡܚܠܠ ܟܟܐ ܕܝܗ ܒܕܪܝܬܐ ܕܒܠܐ. ܐܝܡܢ ܓܪܓ ܡܚܠܚ ܠܗ ܟܟܢ، ܡܚܠܚ ܠܗ ܟܟܢ ܩܕܡ ܕܡܚܚ ܢܝ، ܐܙܠ ܡܚܠܚ ܠܗ ܥܒܪܚ ܓܘ ܫܘܝܬܐ. ܛܡܐ ܐܢ ܗܘܐ ܦܝܫܐ ܦܝܫܢ̈ܐ ܕܐܟܠܐ ܚܘ ܟܟܢܝ، ܐܘ ܦܝܫܢ̈ܐ ܕܐܟܠܐ، ܦܣܦܣ ܚܘܬ ܟܟܝܢܝ، ܕܕܪܝܚܐ ܡܦܡܝܢܝ، ܟܟܢ ܓܝ ܒܬ ܐܟܠܐ ܠܗ ܟܪܡܐ، ܒܚܪܒܝ ܟܟܝܢܝ. ܒܣ ܐܝܡܢ ܕܡܚܠܚ ܠܗ ܟܡ ܕܝܠܗ ܦܝܫ ܚܘܬܗ ܠܐ ܚܪܒܝ. ܘܐܟܐ ܩܡ ܕܡܚ ܐܚܢܝ ܩܕܡܬܐ ܓܝ ܒܩܝܡܐ ܐܚܢܝ ܡܚܠܚ ܠܗ، ܛܐ ܕܐܟܠܚ ܐܝܟܠܐ، ܛܐ ܕܗܘܐ ܪܝܚܐ ܦܘܡܢ ܒܣܝܡܐ، ܐܢ ܕܐܙܚ ܐܚܢܝ ܟܣ ܚܒܪ̈ܢܝ، ܐܙܚ ܚܕ ܕܘܟܐ، ܕܠܐ ܫܩܠܝ ܪܝܚܐ ܡܢ ܦܡܝܢܝ، ܥܡ ܕܐܟܝ ܫܢܐ ܒܝܨܝܦܘܬܐ. ܠܒܘܫ ܕܣܢܚܪܝܒ ܒܚܠܫ ܙܢܩܕܝܢ ܐܢܐ، ܠܡܪ ܓܠ ܕܣܢܚܪܝܒ ܓܝ ܟܠ ܒܝܢܐ تمييز ܝܗܘܐ، ܟܝ ܒܝܢܐ ܠܐ ܚܙܝ ܗܘܐ ܫܚܬܐ ܒܕܝܗ، ܛܡܐ. ܡܛܠ ܕܠܐ ܡܫܬ ܥܦܪܐ ܘܠܐ ܝܬܐ ܗܘܐ ܠܐܪܥܐ، ܣܒܒ ܠܐ ܡܛܠܐ ܗܘܐ ܓܘ ܥܦܪܐ ܘܠܐ ܝܬܐ ܗܘܐ ܠܐܪܥܐ ܫܚܬܢܬܐ. ܠܐ ܝܬܐ ܗܘܐ ܠܐܪܥܐ ܫܚܬܢܬܐ. ܘܢܛܪ ܨܡܕܐ ܕܟܬܒܐ ܘܟܡ ܛܟܣ ܘܕܪ ܒܠܐ ܠܟܢܛܐ ܕܟܬܒ̈ܐ ܕܝܗ، ܠܨܡܕܐ ܕܟܬܒ̈ܐ ܕܝܗ، ܘܡܪܬܒ ܠܗ ܟܬܒ̈ܐ ܕܝܗ ܓܘ ܕܝܗ ܡܪܬܒ ܠܗܝ. ܘܡܐ ܐܚܪܢܐ ܝܥܒܕ ܣܗܡ ܫܘܫܦܐ ܒܥܝܒܐ ܕܢܚܐ ܦܪܒܐ ܐܦܐ ܘܕܘܥܬܐ. ܡܬܘ ܝܠܚܬܐ ܕܣܡܠܐ ܝܡܪܝ ܠܗ ܝܠܚܬܐ ܐܢ ܟܠܝܢܣ ܓܘ ܓܝܒܐ ܕܝܗ. ܐܝܡܢ ܕܐܬܐ ܛܐ ܕܡܬܡܙ ܠܗ ܕܐܬܐ ܕܝܗ. ܘܐܝܡܢ ܨܠܐ ܢܚܝܪ ܕܝܗ، ܛܐ ܕܡܬܡܙ ܠܗ ܢܚܝܪ ܕܝܗ. ܘܛܐ ܕܡܫܐ ܦܡܐ ܕܝܗ ܛܐ ܕܐܢܐ ܡܢܕܝܢ̈ܐ. ܒܥܝܒܐ ܕܢܚܐ ܦܪܒܐ ܐܦܐ ܘܕܘܥܬܐ. ܘܝܨܦ ܣܓܝ ܕܟܬܒܐ ܘܚܘܪܣܐ ܘܠܐ ܡܨܕܩ ܠܗܘܢ ܘܕܪ ܒܠܐ ܪܒܐ ܠܟܬܒ̈ܐ ܕܝܗ ܘܣܦܪܘܢ ܕܝܗ ܘܠܐ ܟܪܬ ܠܗܝ. ܠܐ ܡܨܕܩ ܠܗܘܢ، ܝܥܢܝ ܠܐ ܟܪܬ ܠܗܝ. ܐܠܐ ܢܛܪ ܠܗܘܢ ܒܚܦܢܐ، ܐܠܐ ܕܪ ܒܠܐ، ܐܠܐ ܒܕܪܝܬܐ ܕܒܠܐ، ܢܛܪ ܒܚܦܢܐ، ܝܥܢܝ باهتمام ܕܪܝܬܐ ܕܒܠܐ. ܘܛܘܟܣܐ ܡܪܬܒ ܠܗܝ، ܘܛܘܟܣܐ ܡܪܬܒ ܠܗܝ. ܡܬܚܫܚ ܒܘܢ، ܒܗܝܘܢܐܝܬ ܚܫܒܝ ܗܘܢܐ، ܚܕ ܐܢܫܐ ܗܘܢܢܐ، ܡܬܚܫܚ ܒܘܢ، ܦܐܫ ܚܫܝܒܐ ܚܕ ܐܢܫܐ ܗܘܢܢܐ. ܣܢܚܪܝܒ ܐܝܬܘ، ܣܢܚܪܝܒ ܝܠܗ ܕܡܘܬܐ ܛܒܬܐ، ܚܕ مثال ܛܒܐ، ܨܦܝܝ، ܠܟܠܗܘܢ ܬܠܬܝ ܚܒܪ̈ܐ، ܟܠܗ ܬܠܬܝ ܚܒܪ̈ܢܐ ܕܝܗ. ܣܢܚܪܝܒ ܝܠܗ ܚܕ ܛܘܦܣܐ ܨܦܝܝ ܩܐ ܟܠܗ ܬܠܬܝ ܚܒܪ̈ܢܐ ܕܝܗ. ܐܝܐ ܩܪܚ ܠܗ ܘܟܬܒܚ ܠܗ ܓܘ ܒܝܬܐ. ܐܝܐ ܩܪܚ ܠܗ ܘܟܬܒܚ ܠܗ ܓܘ ܒܝܬܐ، ܝܠܗ ܘܠܝܬܐ ܕܝܟ ܘܛܐ ܕܩܪܝܬܘܢ ܠܗ ܘܟܬܒܝܬܘܢ ܠܗ ܓܘ ܒܝܬܐ. ܚܪܝܐ ܡܦܠܛܢ ܚܘ ܕܘܪܫܐ ܕܝܗ، ܐܦ ܕܘܪܫܐ ܕܝܗ ܝܠܗ ܪܘܟܒܐ. ܕܝܗ ܦܪܩ ܠܢ ܡܢ ܕܐܘܐ ܕܪܫܐ، ܚܪܝܐ ܡܚܝܠ ܙܝܓܐ، ܚܪܝܐ ܚܕ ܕܪܫܐ ܐܚܪܬܐ، ܡܦܠܛܢ ܚܘ ܕܘܪܫܐ ܕܝܗ. ܕܝܗ ܦܪܩ ܠܗ.